မင်္ဂလာတရုတ်သားမောင်မျိုးကျော်မင်္ဂလာတရုတ်သမီးမယရနာမိုင်ရခိုင်ရိုးရာထိန်းများတမတ်တဲ့မင်္ဂလာခန္ဓာဖြစ်ပါရဲ့ခင်ဗျာเซฟไปอ่ะมาพี่บาเลยอมอปีนี้ไอ้ไตลูกโจโซยาบาเลยมิงลาชองโนโกชิมิซินเมียนไปบายันเลซาโดปันจาแอบบาเลยเยบยาขยุเซยตุหุก็สู่จีนเอาไปติดอยู่สิล้างไปบ่ายอครับမင်္ဂလာသမဲရှင်မှာသမဲရှင်လက်ထက်ကိုပြည့်အဲ့ရမှာဖြစ်ပါတယ်